ສະຫວັດດີຄັບທ່ານຜູ້ຊົມທີ່ເຄົາລົບ, ພົບກັບລາຍການຕົງໄປຕົງມາ ໂດຍສາຄອນ ພົມພັກດີ ໃນ EP ທີ 4 EP ທີ 4 ສະເໜີຕອນເຫດບ້ານການເມືອງໄທ. ໃນລະຫວ່າງປາຍເດືອນສິງຫາຄົມ 2569 ເປັນຕົ້ນໄປ ເຊື່ອມຕໍ່ກັບເດືອນກັນຍາຍົນ 2569 ອຸນຫະພູມການເມືອງບ້ານເຮົາ ໜ້າຈະຮ້ອນແຮງຂຶ້ນ, ໜ້າຈະເດືອດປຸດໆໆໆຂຶ້ນ, ເນື່ອງຈາກມີຫຼາຍເຫດການທີ່ໜ້າຕິດຕາມ. ພີ່ນ້ອງແຟນໆລາຍການຢ່າໄດ້ກະພິບຕາ, ຕິດຕາມການເມືອງບ້ານເຮົາຢ່າງໃກ້ຊິດ ໃນລະຫວ່າງເດືອນກັນຍາຍົນ 2569 ເອີ້ນວ່າການເມືອງມັນຊິເດືອດປຸດໆໆໆ ນ້ຳມັນຊິຮ້ອນຂຶ້ນນະພີ່ນ້ອງ. ມີຫຼາຍເຫດການ, ຊຶ່ງແຕ່ລະເຫດການນີ້ອາດຊິກໍ່ໃຫ້ເກີດການປ່ຽນແປງທາງການເມືອງເກີດຂຶ້ນໄດ້. ມັນເປາະບາງ, ມັນຫຼໍ້ແຫຼມຢູ່ເດ້ພີ່ນ້ອງ, ຫຼໍ້ແຫຼມກັນຢູ່. ເຫດການທີ່ໜ້າຕິດຕາມຢ່າງຍິ່ງໃນຊ່ວງເດືອນກັນຍາຍົນກໍຄື ເນື່ອງຈາກວ່າປະມານວັນທີ 25 ສິງຫາຄົມ 2569 ຊິມີການເປີດປະຊຸມລັດຖະສະພາ ຕັ້ງແຕ່ 25 ສິງຫາຄົມເປັນຕົ້ນໄປ. ຫຼັງຈາກທີ່ມີການເປີດປະຊຸມລັດຖະສະພາ, ທາງຝ່າຍຄ້ານກໍຊິລົງດາບລັດຖະບານ, ເອີ້ນວ່າດາບທີໜຶ່ງ. ດາບທີໜຶ່ງທີ່ຝ່າຍຄ້ານຈະງັດອອກມາຖະຫຼົ່ມລັດຖະບານນີ້ ກໍຄືຝ່າຍຄ້ານຊິຍື່ນຂໍເປີດອະພິປາຍບໍ່ໄວ້ວາງໃຈລັດຖະບານ ຕາມມາດຕາ 152 ໂດຍມີການລົງມະຕິໄມ່ໄວ້ວາງໃຈ. ຊຶ່ງຖ້າຍື່ນຂໍເປີດອະພິປາຍບໍ່ໄວ້ວາງໃຈນີ້ ພໍທ່ານປະທານລັດຖະສະພາຮັບເລື່ອງແລ້ວນີ້ ທ່ານນາຍົກລັດຖະມົນຕີບໍ່ສາມາດປະກາດຍຸບສະພາໄດ້, ຕ້ອງໃຫ້ອະພິປາຍໃຫ້ຈົບຊະກ່ອນ. ໃນລະຫວ່າງອະພິປາຍກໍຊິຖືກເປີດແຜຕ່າງໆມາກມາຍຫຼາຍຢ່າງ. ອະພິປາຍແລ້ວຍົກມື, ຖ້າລັດຖະບານໄດ້ສຽງເກີນກຶ່ງໜຶ່ງ ກໍບໍລິຫານລາຊະການແຜ່ນດິນຕໍ່ໄປ. ຖ້າລັດຖະບານໄດ້ສຽງບໍ່ຮອດກຶ່ງໜຶ່ງ, ບໍ່ເກີນກຶ່ງໜຶ່ງຫັ້ນນະ, ລັດຖະບານກໍຕ້ອງລົ້ມທັງກະດານ, ນາຍົກລັດຖະມົນຕີພົ້ນຈາກຕຳແໜ່ງ, ຄຣມ ພົ້ນຈາກຕຳແໜ່ງ. ຫຼັງຈາກພົ້ນຈາກຕຳແໜ່ງ ກໍຊິມີການສ່າວສຽງກັນ, ຂະຫຼົນຫາກັນ, ຈັບຂົ້ວທາງການເມືອງກັນໃໝ່, ຕັ້ງລັດຖະບານໃໝ່ມາບໍລິຫານລາຊະການແຜ່ນດິນກັນຕໍ່ໄປ. ດັ່ງນັ້ນ ດາບທີໜຶ່ງສ່ຽງພີ່ນ້ອງ, ເພາະວ່າທາງຝ່າຍຄ້ານເຂົາກໍລັບມີດເອົາໄວ້ລະຕອນນີ້, ຕຽມຍື່ນອະພິປາຍບໍ່ໄວ້ວາງໃຈລັດຖະບານ. ຊຶ່ງປະເດັນຕ່າງໆທີ່ທາງຝ່າຍຄ້ານຊິດຳເນີນການນຳມາອະພິປາຍ, ມາຊຳແຫຼະ, ມາສະສາງ, ມາສາວໃສ່ລັດຖະບານໃນສະພານີ້ມີຫຼາຍປະເດັນ. ຜົມພໍສະຫຼຸບມາໃຫ້ລັດຖະບານໄດ້ຕຽມການບ້ານ, ໄດ້ເອົາໄປເຮັດການບ້ານ, ເອົາມາຕອບຝ່າຍຄ້ານໃນການອະພິປາຍບໍ່ໄວ້ວາງໃຈລັດຖະບານທີ່ຝ່າຍຄ້ານຊິຍື່ນເຂົ້າໄປ. ເລື່ອງແລກກໍຄືເລື່ອງເສດຖະກິດປາກທ້ອງຂອງພີ່ນ້ອງປະຊາຊົນ. ຕອນນີ້ເຂົ້າຍາກໝາກແພງ. ເປັນຫຍັງຈັ່ງວ່າເຂົ້າຍາກໝາກແພງ? ລາຄາສິນຄ້າ ເຄື່ອງອຸປະໂພກບໍລິໂພກຕ່າງໆ ລາຄາສູງຂຶ້ນ, ລາຄານ້ຳມັນສູງຂຶ້ນ, ລາຄາແກັສຫຸງຕົ້ມສູງຂຶ້ນ. ອັນນີ້ເອີ້ນວ່າເລື່ອງເສດຖະກິດປາກທ້ອງຂອງພີ່ນ້ອງປະຊາຊົນ ເປັນເລື່ອງສຳຄັນທີ່ປະຊາຊົນໄດ້ຮັບຄວາມເດືອດຮ້ອນຢູ່ໃນຕອນນີ້. ເລື່ອງທີສອງ ທີ່ພັກຝ່າຍຄ້ານຕຽມໂຕລັບມີດເອົາໄວ້ແລ້ວ, ລັບມີດບັງຕໍເອົາໄວ້ແລ້ວ ທີ່ຊິເຊືອດລັດຖະບານ ກໍຄືເລື່ອງຂອງ AI Passport ຂອງກະຊວງ DE ຂອງທ່ານລັດຖະມົນຕີໄຊຊະນົກ ຊິດຊອບ. ອັນນີ້ກໍຕ້ອງຕຽມໃນການຖະຫຼົ່ມກັນໃນສະພາ, ຕຽມຕອບຄຳຖາມຂອງຝ່າຍຄ້ານໄວ້ໃຫ້ດີຄືກັນ. ເລື່ອງທີສາມ ເປັນເລື່ອງທີ່ອື້ຊາວ ຂ່າວໂລກີ ເປັນເລື່ອງອື້ຊາວໂດ່ງດັງກັນຢູ່ຕອນນີ້ ກໍຄືເລື່ອງໂກງຂໍ້ສອບທ້ອງຖິ່ນ. ໂກງຂໍ້ສອບທ້ອງຖິ່ນ 5,000 6,000 ລ້ານບາດ. ຕອນນີ້ທາງທ່ານນາຍົກລັດຖະມົນຕີຕັ້ງຄະນະກຳມະການສອບສວນ ຫາຂໍ້ເທັດຈິງກັນຢູ່ ແລ້ວກໍມີການລົງໂທດທາງວິໄນກັນໄປ, ທາງອາຍາກັນໄປ, ມີການປະກາດຍົກເລີກຜົນການສອບ. ຕ້ອງຕິດຕາມກັນຕໍ່ໄປວ່າຝ່າຍຄ້ານຊິມີຂໍ້ມູນເລິກໆ, ຂໍ້ມູນເລິກເຂົ້າມາອະພິປາຍ, ມາຊຳແຫຼະ ມາສາວໃຊ້ລັດຖະບານໄດ້ຫຼາຍໜ້ອຍເທົ່າໃດ ກ່ຽວກັບເລື່ອງຂອງໂກງຂໍ້ສອບທ້ອງຖິ່ນ. ອີກປະເດັນທີສາມທີ່ລັດຖະບານຈະຕ້ອງຕຽມການເອົາໄວ້ກໍຄື ປະເດັນທີສີ່ກໍຄືເລື່ອງຮົ້ວ ສວ. ທີ່ຈິງຮົ້ວ ສວ ນີ້ພີ່ນ້ອງ ມັນເກີດເຫດການມີການເລືອກຕັ້ງ ສວ ຕັ້ງແຕ່ປີ 2557 ເປັນຕົ້ນມາ, ແຕ່ວ່າມັນກໍເຊື່ອມໂຍງກັນມາ ຕໍ່ໂຍງກັນມາ. ຝ່າຍຄ້ານກໍຕຽມຂໍ້ມູນເລື່ອງນີ້ມາອະພິປາຍບໍ່ໄວ້ວາງໃຈຄືກັນ. ຊິອອກໝູ່ຫຼືຈ່າ ພີ່ນ້ອງຕິດຕາມດູ ຢ່າໄດ້ກະພິບຕາໃນເລື່ອງຂອງການຮົ້ວ ສວ. ເລື່ອງທີຫ້າທີ່ຝ່າຍຄ້ານໜ້າຊິຢິບຍົກຂຶ້ນມາ ກໍຄືເລື່ອງຄວາມໝັ້ນຄົງ. ຄວາມໝັ້ນຄົງນີ້ ບໍ່ວ່າຊິເປັນຄວາມໝັ້ນຄົງທາງດ້ານມາເລເຊຍ, ມາເລເຊຍນີ້ໜັກເດ້ພີ່ນ້ອງ, ຂະບວນການ BRN ຂະບວນການແບ່ງແຍກດິນແດນ ອາລະວາດໜັກໃນຊ່ວງທີ່ຜ່ານມາ ເດືອນສິງຫາຄົມນີ້ ມີການລອບໂຈມຕີ, ມີການໂຈມຕີທະຫານ, ຕຳຫຼວດ, ພີ່ນ້ອງປະຊາຊົນພົນລະເຮືອນລົ້ມຕາຍຫຼາຍ, ລົ້ມຕາຍຫຼາຍ. ຊຶ່ງທາງຝ່າຍຄວາມໝັ້ນຄົງກໍອອກຕິດຕາມສະສາງກັນຢູ່ໃນຕອນນີ້. ຊຶ່ງຂໍ້ມູນກ່ຽວກັບເລື່ອງຄວາມໝັ້ນຄົງທາງຊາຍແດນນີ້ ທາງລັດຖະບານກໍຕ້ອງຕຽມການເອົາມາຊີ້ແຈງໃນສະພາໃຫ້ໄດ້ຊາບຄືກັນ. ນອກຈາກຊາຍແດນໄທມາເລເຊຍ ເລື່ອງຂອງ BRN ແບ່ງແຍກດິນແດນແລ້ວ, ທາງຊາຍແດນລະຫວ່າງໄທກັບຂະເໝນ ອັນນີ້ກໍເປັນບັນຫາບໍ່ຢ່າບໍ່ເຊົາພີ່ນ້ອງ. ເນື່ອງຈາກຫຍັງ? ເນື່ອງຈາກວ່າທະຫານຂະເໝນເອງ ຫຼາຍຄັ້ງຫຼາຍຄາວຫຼາຍເທື່ອ ມີການຍົ້ວຍຸ ມີການຍິງປືນສອງນັດ ສາມນັດ ຫ້ານັດເຂົ້າມາກໍ່ກວນທະຫານໄທ, ມີການສ້າງເລື່ອງເທັດໄປຖະແຫຼງຂ່າວໃສ່ຮ້າຍປ້າຍສີປະເທດໄທ. ຊຶ່ງເລື່ອງນີ້ທາງລັດຖະບານຈະຕ້ອງສະແດງຄວາມເຂັ້ມແຂງໃນການແກ້ໄຂບັນຫາຊາຍແດນ. ເຊື່ອວ່າຝ່າຍຄ້ານຊິເອົາປະເດັນຕ່າງໆເຂົ້າມາອະພິປາຍບໍ່ໄວ້ວາງໃຈໃນສະພາ ກ່ຽວກັບເລື່ອງຂອງຄວາມໝັ້ນຄົງຢ່າງແນ່ນອນ. ນອກຈາກຄວາມໝັ້ນຄົງແລ້ວ, ເລື່ອງຢາເສບຕິດ, ເລື່ອງຢາເສບຕິດກໍເປັນເລື່ອງໃຫຍ່. ເພາະວ່າເຫດການບ້ານເຮົາຄູ່ມື້ເບິ່ງຂ່າວແຕ່ລະມື້ນີ້ພີ່ນ້ອງ, ມີການຂ້າຟັນກັນໃນຄອບຄົວ, ມີການກໍ່ອາຊະຍາກຳ, ເຫດມັນເກີດມາຈາກເສບຢາ, ຢາມັນອອກລິດ, ບໍ່ຮູ້ຈັກພໍ່, ບໍ່ຮູ້ຈັກແມ່, ບໍ່ຮູ້ຈັກລູກ, ບໍ່ຮູ້ຈັກເຕົ້າ, ບໍ່ຮູ້ຈັກຍາດພີ່ນ້ອງລະ. ຈັບມີດໄດ້ເອົາມີດຟັນຄົນ, ຈັບປືນໄດ້ເອົາປືນຍິງຄົນ. ເລື່ອງໃຫຍ່ພີ່ນ້ອງ, ເລື່ອງຢາເສບຕິດ, ທາງລັດຖະບານກໍຕ້ອງຫາແນວທາງໃນການແກ້ໄຂບັນຫາຄືກັນ. ລັດຖະບານຕ້ອງເນັ້ນໄປທີ່ທາງສຳນັກງານຕຳຫຼວດແຫ່ງຊາດ ຫຼືວ່າ ປປສ ນຳ. ການແກ້ບັນຫາຢາເສບຕິດຢ່າໄປແກ້ປາຍເຫດ. ຕອນນີ້ມັນແກ້ປາຍເຫດ, ຝ່າຍຄ້ານເຂົາຊິຢິບຍົກຂຶ້ນມາໂຈມຕີໃນສະພາ. ແກ້ປາຍເຫດ, ປາຍເຫດເພາະຫຍັງ? ຕອນນີ້ຕຳຫຼວດໄປຕັ້ງດ່ານ ຕັ້ງແຕ່ເຊົ້າຮອດດຶກຮອດດື່ນຫັ້ນນະ. ຕັ້ງດ່ານເຮັດຫຍັງ? ຕັ້ງດ່ານຕວດຢ້ຽວ ຕວດສີ່, ຕວດຢ້ຽວຕວດສີ່ ມັນເປັນການແກ້ປາຍເຫດ ເຮັດໃຫ້ຊາວບ້ານເດືອດຮ້ອນ. ລໍຕວດສີ່ຢູ່ຂ້າງທາງນີ້ເປັນເວລາ 3 ຊົ່ວໂມງ 4 ຊົ່ວໂມງກໍບໍ່ແລ້ວ, ບໍ່ໄດ້ເດີນທາງຈັກເທື່ອຫັ້ນນະ. ອັນນີ້ຈະເອົາຄວາມຄິດສ່ວນໃດຄິດຫັ້ນນະພີ່ນ້ອງ. ອັນນີ້ເປັນການແກ້ປາຍເຫດເຊົາຊະ. ຕົ້ນເຫດຄືຫຍັງ? ຕົ້ນເຫດຢາເສບຕິດມັນມາທາງໃດລະ? ມາຕາມຊ່ອງທາງທຳມະຊາດ, ຂ້າມມາຈາກຝັ່ງພະມ້າບໍ? ຂ້າມມາຈາກຝັ່ງລາວບໍ? ຂ້າມມາຈາກມາເລເຊຍບໍ? ຂ້າມມາຈາກຂະເໝນບໍ? ສະກັດໃຫ້ມັນດີ ແລ້ວມາຕວດເບິ່ງ. ສັນຕິບານເຮົາກໍມີ, ໜ່ວຍ ສລພ ໜ່ວຍລາຊະການລັບຕ່າງໆມີ, ຫາຂ່າວໃຫ້ມັນດີ. ເບິ່ງດູວ່າໃນປະເທດໄທນີ້ມັນໃຜເປັນເອເຈນຂາຍຢາບ້າລາຍໃຫຍ່, ຈັບມາ ໄປອອກກົດໝາຍ ແກ້ກົດໝາຍ, ໃຜຄ້າຢາບ້າ ຢາເສບຕິດລາຍໃຫຍ່ ປະຫານຊີວິດຊະ ໃຫ້ມັນແລ້ວຊະ. ບໍ່ຊັ້ນສັງຄົມໄທກໍຊິເດືອດຮ້ອນຢູ່ແບບນີ້. ປະເດັນນີ້ ເລື່ອງຢາເສບຕິດເປັນເລື່ອງໃຫຍ່ ຊຶ່ງເຂົ້າໃຈວ່າພັກຝ່າຍຄ້ານໜ້າຈະຫຍິບຍົກຂຶ້ນມາໃຊ້ໃນການອະພິປາຍໄມ່ໄວ້ວາງໃຈເຊັ່ນດຽວກັນ. ເລື່ອງເສດຖະກິດ, ເລື່ອງ AI ພາສປອດ, ເລື່ອງໂກງຂໍ້ສອບທ້ອງຖິ່ນ, ເລື່ອງຮົ້ວ ສວ, ເລື່ອງຄວາມໝັ້ນຄົງ, ເລື່ອງຢາເສບຕິດ, ລັດຖະບານຕ້ອງຕຽມຂໍ້ມູນ, ທຳການບ້ານ. ສາຄອນໃຫ້ການບ້ານໄປ, ເຈາະຈາກຝ່າຍຄ້ານມາວ່າເຂົາຊິເວົ້າເລື່ອງຫຍັງແດ່, ເອົາມາບອກລັດຖະບານ, ລັດຖະບານຕຽມການ ທຳການບ້ານຫາຂໍ້ມູນໃນການທີ່ຈະມາຕອບໂຕ້ໃນສະພາຜູ້ແທນລາຊະດອນ. ດາບທີສອງ, ດາບທີສອງ ເລື່ອງການເລືອກຕັ້ງເປັນໂມຄະ. ຊຶ່ງຕອນນີ້ພີ່ນ້ອງ ການເລືອກຕັ້ງເປັນໂມຄະນີ້ ບໍ່ແມ່ນເລື່ອງຫຼິ້ນເດ້ພີ່ນ້ອງເອີຍ. ຖ້າສານລັດຖະທຳມະນູນວິນິດໄສວ່າມັນໂມຄະນີ້ ໄປເບິດยวງເລີຍເດ້ ເລືອກຕັ້ງໃໝ່ເລີຍ. ມັນມີຕົວຢ່າງມາແລ້ວ. ຕົວຢ່າງຄືເມື່ອປີ 2549 ຕອນນັ້ນສາຄອນກໍເປັນຜູ້ແທນລາຊະດອນຢູ່ ເປັນກຳມະການບໍລິຫານພັກໄທຮັກໄທພ້ອມ. ສານລັດຖະທຳມະນູນຮັບເລື່ອງໄວ້ພິຈາລະນາ. ເຂົາໃຊ້ເວລາເທົ່າໃດພີ່ນ້ອງ? ຕົວຢ່າງປີ 2549 ໃຊ້ເວລາພິຈາລະນາ ໃຊ້ເວລາ 36 ມື້. ມື້ທີ 36 ສານອ່ານຄຳວິນິດໄສ ຍຸບພັກໄທຮັກໄທ ໃຫ້ການເລືອກຕັ້ງເປັນໂມຄະ. ນີ້ ລັດຖະບານຕ້ອງລະວັງຄືກັນ. ສ່ວນຕົວຢ່າງທີສອງ ທີ່ມີການສັ່ງໃຫ້ການເລືອກຕັ້ງເປັນໂມຄະ ຄືການເລືອກຕັ້ງປີ 2557 ກ່ອນທີ່ທ່ານປະຍຸດ ຈັນໂອຊາ ຊິປະຕິວັດນີ້. ປາກົດວ່າສານໃຊ້ເວລາໃນການພິຈາລະນາ ຫຼັງຈາກຮັບເລື່ອງລາວນີ້ ໃຊ້ເວລາ 47 ມື້. ຊິເຫັນວ່າເທື່ອແລກ 36 ມື້ເລັວ, ເທື່ອທີສອງ 47 ມື້. ດັ່ງນັ້ນຄາວນີ້ເປັນຄັ້ງທີສາມ ສານຮັບເລື່ອງລາວເອົາໄວ້ແລ້ວ ແລ້ວກະສອບປາກຄຳຫ້າປາກສຸດທ້າຍລຽບຮ້ອຍແລ້ວ. ນັບເວລາໄປ ກະຄາດໝາຍກັນວ່າບໍ່ໜ້າຊິເກີນ 47 ມື້ ຫຼືຢ່າງສູງບໍ່ເກີນ 60 ມື້. ກະນັບໄປເດືອນກັນຍາ ເດືອນຕຸລາ ກະຕ້ອງຕິດຕາມເບິ່ງວ່າສານຊິວິນິດໄສອອກມາແນວໃດ ກ່ຽວກັບເລື່ອງ QR code ກ່ຽວກັບເລື່ອງການຮ້ອງຮຽນໃຫ້ການເລືອກຕັ້ງເປັນໂມຄະ. ອັນນີ້ກະເປັນເລື່ອງໃຫຍ່ດາບທີສອງຄືກັນ ທີ່ລັດຖະບານຫວັ່ນໄຫວກັນຢູ່ໃນຕອນນີ້. ດາບທີສາມ ທາງລັດຖະບານເອງ ຝ່າຍຄ້ານເອງ ກະຊິມີການປະຊຸມພິຈາລະນາພະລາຊະບັນຍັດງົບປະມານແຜ່ນດິນປີ 2570 ກະເປັນໂອກາດທີ່ທາງພັກຝ່າຍຄ້ານຈະຊິໄດ້ເອົາຂໍ້ມູນຕ່າງໆ ມາຊຳແຫຼະງົບປະມານວ່າຕັ້ງຖືກຕົງເປົ້າບໍ່ໃນການແກ້ໄຂບັນຫາພີ່ນ້ອງປະຊາຊົນ, ການແກ້ໄຂບັນຫາເສດຖະກິດຕ່າງໆ. ມັນກະເປີດໂອກາດໃຫ້ຝ່າຍຄ້ານເອົາຂໍ້ມູນມາຖະຫຼົ່ມລັດຖະບານໃນການອະພິປາຍ ການພິຈາລະນາພະລາຊະບັນຍັດງົບປະມານລາຍຈ່າຍປະຈຳປີ 2570. ຖາມວ່າງົບປະມານຊິຜ່ານບໍ່? ຜົມໝັ້ນໃຈວ່າຜ່ານ, ແຕ່ວ່າລັດຖະບານຊິບອບຊ້ຳ. ບອບຊ້ຳເພາະຫຍັງ? ເພາະວ່າເຂົາຖະຫຼົ່ມເດ້. ເຂົາເອົາຂໍ້ມູນຕ່າງໆມາຖະຫຼົ່ມລັດຖະບານຫຼາຍເລື່ອງ, ຊຶ່ງເປັນເລື່ອງທີ່ໜ້າເປັນຫ່ວງກັນຢູ່ຄືກັນ ໃນການບໍລິຫານລາຊະການແຜ່ນດິນຂອງລັດຖະບານ. ລັດຖະບານກໍມີທັງສ່ວນທີ່ຍັງແກ້ໄຂບັນຫາບໍ່ໄດ້, ມີທັງສ່ວນທີ່ແກ້ໄຂບັນຫາໄດ້ແລ້ວກໍມີ. ເນຍ ສ່ວນທີ່ແກ້ໄຂບັນຫາໄດ້ ທີ່ຄວນເອົາມາຍົກຍ້ອງຊົມເຊີຍກໍມີຢູ່ຫຼາຍເລື່ອງ. ດຽວຊ່ວງທ້າຍໆລາຍການຊິເອົາມາເວົ້າສູ່ພີ່ນ້ອງຟັງວ່າມີເລື່ອງໃດແດ່ ມີເລື່ອງໃດແດ່. ສຳລັບດາບທີສາມ ດາບທີສາມ ການເມືອງມັນຊິຊົນກັນເອງເດ້ບັດນີ້, ການເມືອງຊິຊົນກັນເອງໃນການເລືອກຕັ້ງ, ການເລືອກຕັ້ງນາຍົກ ອບຈ ກາລະສິນກໍຜ່ານໄປແລ້ວລະ, ເພາະວ່າລາຍການນີ້ລາຍງານບໍ່ທັນ, ລາຍງານບໍ່ທັນ. ແຕ່ວ່າລາຍການຕ່າງໆທີ່ຊິມີການເລືອກຕັ້ງສ້ອມນີ້ ມີຫຼາຍລາຍການ, ຢ່າງເຊັ່ນວ່າ ວັນທີ 30 ສິງຫາຄົມນີ້ ຊິມີການເລືອກຕັ້ງສ້ອມສະມາຊິກສະພາຜູ້ແທນລາຊະດອນ ສສ ຈັງຫວັດອຸດອນທານີ. ແຕ່ວ່າອັນນີ້ໝູແລ້ວລະ, ພັກພູມໃຈໄທບໍ່ມີຄູ່ແຂ່ງແລ້ວ, ເນື່ອງຈາກວ່າພັກຫຼັກໆບໍ່ມີພັກໃດສົ່ງເລີຍ, ມີແຕ່ພັກນ້ອຍໆ, ພັກປະຊາທິປະໄຕໃໝ່ສົ່ງອະດີດ ສສ ຂະຈິດ ໄຊນິຄົມ, ພັກເພື່ອບ້ານເມືອງ ອັນນີ້ສົ່ງລົງມາແຂ່ງ, ມີຢູ່ສອງພັກ ສາມກັບພັກພູມໃຈໄທ. ອັນນີ້ຫງາຍໄຮໂລແທງ, ຈັ່ງໃດພູມໃຈໄທກໍຊະນະແລ້ວ, ບໍ່ລຳບາກ. ແຕ່ກໍເປັນທີ່ໜ້າສັງເກດຄືກັນວ່າ ການເມືອງການປົກຄອງໃນລະບອບປະຊາທິປະໄຕນີ້ ການເລືອກຕັ້ງນີ້ເປັນສັນຍະລັກຂອງປະຊາທິປະໄຕເດ້ພີ່ນ້ອງ, ເປັນການສະແດງອອກທາງປະຊາທິປະໄຕ. ແຕ່ກໍເປັນຕາງຶດຢູ່ວ່າ ພັກໃຫຍ່ໆ ພັກຫຼັກໆ ເຂົາບໍ່ມີສຳນຶກໃນລະບອບປະຊາທິປະໄຕບໍ ຫຼືຈັ່ງໃດກໍບໍ່ຈັກ, ແຕ່ວ່າບໍ່ມີພັກໃດສົ່ງເລີຍ. ຢ່າງເຊັ່ນວ່າ ພັກເພື່ອໄທກໍບໍ່ສົ່ງ, ພັກໃຫຍ່ເດ້. ໃນລະບອບປະຊາທິປະໄຕນີ້ ຈິງໆແລ້ວມັນໜ້າສົ່ງ. ຫຼືວ່າພັກປະຊາຊົນ, ພັກຜູ້ນຳຝ່າຍຄ້ານ, ພັກໃຫຍ່ ແຕ່ໄມ່ສົ່ງເລືອກຕັ້ງສ້ອມນີ້ ໂອ້ ໜ້າຄຶດເດ້ພີ່ນ້ອງ, ໜ້າຄຶດຢູ່ເດ້, ຄຶດຫຍັງຢູ່ໃນລະບອບປະຊາທິປະໄຕນີ້. ອອກຈາກພັກປະຊາຊົນມາພັກກ້າທຳ, ກ້າທຳມາງວດນີ້ໄມ່ກ້າທຳ ເພາະວ່າບໍ່ກ້າສົ່ງຫັ້ນນະ, ບໍ່ກ້າສົ່ງຢູ່ອຸດອນທານີ. ຊື່ວ່າພັກກ້າທຳ ແຕ່ວ່າບໍ່ກ້າທຳແລ້ວຕອນນີ້ ບໍ່ກ້າສົ່ງ. ພັກທີສີ່ ພັກທີ່ຍຶດໝັ້ນໃນລະບອບປະຊາທິປະໄຕຢ່າງໜຽວແໜ້ນມາຕະຫຼອດນີ້ ຄືພັກປະຊາທິປັດ ກໍບໍ່ສົ່ງຄືກັນບັດນີ້. ພັກລວມໄທສ້າງຊາດກໍບໍ່ສົ່ງ, ພັກພະລັງປະຊາລັດກໍບໍ່ສົ່ງ, ພັກຫຼັກໆຕ່າງໆ ເປັນຕາງຶດຄືກັນ ພີ່ນ້ອງ ໃນລະບອບປະຊາທິປະໄຕ ເຮັດຫຍັງກັນຢູ່? ຖ້າຊິຊ່ວຍປະຄັບປະຄອງພະຍຸງລະບອບປະຊາທິປະໄຕໃຫ້ມັນຢູ່ຢ່າງສົມສັກສີ ໃຫ້ປະຊາທິປະໄຕສະມະດຸນກັນນີ້ ມັນກໍຕ້ອງສົ່ງລະຫວາ, ແຂ່ງກັນຕາມກະຕິກາລະຫວາ. ແຕ່ນີ້ມັນບໍ່ສົ່ງ, ບໍ່ສົ່ງ. ມີການດີລ ມີຂໍ້ຕົກລົງກັນອີ່ຫຍັງຫຼືບໍ່? ອັນນີ້ເຮົາກໍບໍ່ຮູ້ຄືກັນ ພີ່ນ້ອງ. ເອົາ ວັນທີ 30 ສິງຫາຄົມ ເລືອກຕັ້ງຊ່ອງສະບາຍບືຂອງພັກພູມໃຈໄທແລ້ວ. ລາຍການທີສອງ ໂຕນີ້ອາດຊິໜັກໜ່ວງຢູ່. ລາຍການທີສອງນີ້ ຄືວັນທີ 20 ກັນຍາຍົນ ຊິມີການເລືອກຕັ້ງຊ່ອງນາຍົກ ອບຈ ແທນນາຍົກທີ່ຖືກຍິງຕາຍຢູ່ສຳນັກງານ ອບຈ ນັ້ນລະ ພີ່ນ້ອງ. ເປັນຂ່າວໂດ່ງດັງຢູ່ນົນທະບູລີ. ອັນນີ້ກໍຕຽມການເລືອກຕັ້ງຊ່ອງ, ກໍຄາດການກັນວ່າ ພັກປະຊາຊົນສີສົ້ມສົ່ງແນ່ນອນ, ສູ້ກັນໜັກກັບທາງເຈົ້າຂອງທີ່ນັ່ງເດີມ ຄືເຄືອຂ່າຍຂອງພັກພູມໃຈໄທ. ຕິດຕາມເບິ່ງກັນຕໍ່ໄປ ພີ່ນ້ອງ ວ່າຊິອອກໝູ່ ຫຼືຈະອອກຫົວອອກກ້ອຍແນວໃດ. ການເລືອກຕັ້ງຈັງຫວັດນົນທະບູລີ 20 ກັນຍາຍົນ. ຕາມມາດ້ວຍສະໜາມໃຫຍ່ ເລືອກຕັ້ງນາຍົກ ອບຈ ຈັງຫວັດຂອນແກ່ນ ວັນທີ 27 ກັນຍາຍົນ ຢູ່ຈັງຫວັດຂອນແກ່ນ. ອັນນີ້ກໍຊ້າງຊິຊົນຊ້າງເດ້ບັດນີ້, ຊ້າງຊິຊົນຊ້າງ, ຊ້າງຕື່ນຊ້າງ, ຊ້າງຕື່ນພໍ່ໃຫຍ່ກົງ, ຊ້າງເຂົ້າດົງ ພໍ່ໃຫຍ່ກົງເຂົ້າປ່າແລ້ວເດ້ ພີ່ນ້ອງເອີຍ ບັດນີ້. ເອົາ ຄາດວ່າເຈົ້າຂອງທີ່ນັ່ງເດີມຄືພັກກ້າທຳ ເອກະລາດ ລູກຊາຍຂອງທ່ານເອກະລາດ ອັນນີ້ສົ່ງແນ່ນອນ, ຊິສູ້ກັນເຖິງພິກເຖິງຂີງພຸ້ນລະ. ຄູ່ຊິງກໍຊິເປັນມາຈາກພັກພູມໃຈໄທ. ຖ້າເບິ່ງເອົາ ຂີ້ຝຸ່ນໄງ່ງ່ອງ ພີ່ນ້ອງ, ສອງລາຍການນີ້ຂີ້ຝຸ່ນໄງ່ງ່ອງ ໃນທາງການເມືອງຊົນກັນຢ່າງແນ່ນອນ. ອັນນີ້ເປັນສະຖານະການທາງການເມືອງ ເອົາມາເວົ້າຄຸຍໃຫ້ພີ່ນ້ອງຟັງວ່າ ໃນເດືອນກັນຍາຍົນນີ້ ປາຍສິງຫາຕໍ່ກັນຍາຍົນນີ້ ມັນຊິຮ້ອນແຮງ ລຸກເປັນໄຟພໍສົມຄວນ. ເປີດສະພາວັນທີ 25 ສິງຫາຄົມ ເປີດສະພາແລ້ວ ຝ່າຍຄ້ານຍື່ນອະພິປາຍບໍ່ໄວ້ວາງໃຈ ຖະຫຼົ່ມລັດຖະບານໃນຫຼາຍປະເດັນ. ຫຼັງຈາກຍື່ນອະພິປາຍແລ້ວ ລັດຖະບານຊິໄດ້ສຽງເກີນກຶ່ງໜຶ່ງຫຼືບໍ່ ຫຼືວ່າຊິມີການເອົາມີດນ້ອຍເໜັບໄວ້ຂ້າງຫຼັງ ແທງຂ້າງຫຼັງກັນຫຼືບໍ່? ຊຶ່ງມີຂ່າວກ່ຽວກັບເລື່ອງຂອງການດີລກັນລະຫວ່າງສີສົ້ມ ສີຂຽວ ສີແດງແນວນີ້. ຖ້າເປັນແບບນັ້ນນີ້ ເບິ່ງເອົາພີ່ນ້ອງເອີຍ, ຈັກຊິເປັນບໍ່ເປັນບໍ່ຈັກ, ແຕ່ວ່າກະແສຂ່າວມັນມາແນວນັ້ນ ກໍເບິ່ງເອົາພີ່ນ້ອງເອີຍ. ເອົາ ຖ້າໄດ້ສຽງເກີນກຶ່ງໜຶ່ງ ບໍລິຫານຕໍ່ໄປ, ຖ້າແທງຂ້າງຫຼັງກັນ ກໍລັດຖະບານເບິດ ໂລະເທິງຄະນະ ແລ້ວກໍຕັ້ງລັດຖະບານໃໝ່, ໃຜຊິມາເປັນນາຍົກກໍເບິ່ງກັນຕໍ່ໄປ. ຫຼືວ່າທາງພັກພູມໃຈໄທໂດຍທ່ານນາຍົກບອກວ່າ ໂອ້ຍ ບໍ່ເອົາແລ້ວວະ ມັນສຸ່ມມັນສ່ຽງ ຍຸບສະພາ, ກໍເກີດຂຶ້ນໄດ້ເບິດ ການເມືອງພີ່ນ້ອງ ເກີດຂຶ້ນໄດ້ເບິດລະເບີ. ເອົາ ອັນນີ້ເປັນເຫດບ້ານການເມືອງ. ອອກຈາກອະພິປາຍບໍ່ໄວ້ວາງໃຈ ອະພິປາຍງົບປະມານ ມາກ່ຽວກັບເລື່ອງຂອງການເລືອກຕັ້ງເປັນໂມຄະ, ມາກ່ຽວກັບເລື່ອງຂອງການເລືອກຕັ້ງຊ່ອມ ການເມືອງຊິຊົນກັນເອງໃນຫຼາຍສະໜາມ, ບໍ່ວ່າຊິເປັນສະໜາມນົນທະບູລີ ສະໜາມຂອນແກ່ນ ກໍຕິດຕາມກັນຕໍ່ໄປ. ເອົາ ພໍເວົ້າເຖິງລັດຖະບານນີ້ ກໍບໍ່ແມ່ນວ່າເຂົາເຈົ້າບໍ່ມີຜົນງານເດ້ພີ່ນ້ອງ. ລັດຖະບານນີ້ ເອົາ ສາຄອນກໍບອກແລ້ວວ່າລາຍການຕົງໄປຕົງມາ, ອັນໃດດີກໍວ່າດີ, ອັນໃດບໍ່ດີກໍວ່າບໍ່ດີ. ອັນໃດດີກໍພໍຍ້ອງເຂົາເຈົ້າຢູ່, ຜົນງານຂອງລັດຖະບານກໍພໍມີຢູ່ພີ່ນ້ອງ, ພໍມີຢູ່. ຍົກຕົວຢ່າງ ຢ່າງເຊັ່ນວ່າ ຜົນງານກ່ຽວກັບເລື່ອງຂອງໂຄງການໄທຊ່ວຍໄທພລັສ ໄທຊ່ວຍໄທພລັສນີ້ ພີ່ນ້ອງຜູ້ມີສິດທັງຫຼາຍໄດ້ຄົນລະ 4000 ເດ້, ໄດ້ຄົນລະ 4000 ບາດ 4 ເດືອນ, ເດືອນລະ 1000 ບາດ, ກໍພໍລົດພາວະຄ່າຄອງຊີບ, ຊື້ປູ ຊື້ປາ, ຊື້ປາກະປ໋ອງ, ມາມ່າ, ຢາສີຟັນ, ສະບູ, ນ້ຳມັນພືດ, ຂອງໃຊ້ຂອງສອຍຕ່າງໆ, ເຄື່ອງອຸປະໂພກບໍລິໂພກໃນຄົວເຮືອນ, ກໍພໍລົດຄ່າໃຊ້ຈ່າຍລົງມາໄດ້. ລຽກວ່າໄດ້ 4000 ບາດ. ເອົ້າ 4 ເດືອນໄດ້ 4000 ບາດ, ລັດຖະບານໃຫ້ຫັ້ນນະ. ບັນດາພໍ່ຄ້າແມ່ຂາຍລາຍເລັກລາຍນ້ອຍທີ່ເຂົ້າຮ່ວມໂຄງການກໍໄດ້ເງິນ ຄ້າຂາຍດີຂຶ້ນ ຄ້າຂາຍດີຂຶ້ນ. ອັນນີ້ກໍຖືວ່າເປັນໂຄງການທີ່ດີ ແລະກໍໄດ້ຂ່າວວ່າຊິມີເຟສ 2 ຊິມີໂຄງການທີ 2 ຕາມຫຼັງກັນມາ. ອັນນີ້ສະໜັບສະໜູນພະຍຸງເສດຖະກິດຕໍ່ໄປ. ແຕ່ວ່າເສດຖະກິດມັນກໍບໍ່ແມ່ນວ່າມີໂຄງການນີ້ແລ້ວແກ້ໄຂບັນຫາໄດ້ເບິດ ບໍ່ແມ່ນ. ພໍພະຍຸງກັນໄປ ພີ່ນ້ອງ, ລັດຖະບານຕ້ອງມີນະໂຍບາຍ ມີແນວທາງທີ່ດີມາບໍລິຫານລາຊະການແຜ່ນດິນ ໃຫ້ການແກ້ໄຂບັນຫາແບບຢັ້ງຢືນກັນຕໍ່ໄປ. ສິ່ງທີ່ລັດຖະບານເຮັດດີໃນເລື່ອງທີສອງ ທີສາມ ເລື່ອງທີສອງກໍຄື ອັນນີ້ສາຄອນເຫັນນຳ ເພາະວ່າມັນເປັນເລື່ອງກ່ຽວກັບເລື່ອງຂອງສຸຂະພາບພະລານາໄມຂອງລູກຂອງຫຼານນັກຮຽນ. ເດີມທີນີ້ ລູກຫຼານນັກຮຽນເຮົາໄດ້ກິນນົມ ໄດ້ຮັບນົມແຈກຟຣີນີ້ ຈາກຊັ້ນອະນຸບານໄປຈົນຮອດຊັ້ນ ປ.6 ໄດ້ກິນນົມຟຣີ. ລູກຫຼານໄດ້ກິນນົມ ລັດຖະບານແຈກໃຫ້ທຸກໂຮງຮຽນ. ມາບັດນີ້ ມະຕິຄະນະລັດຖະມົນຕີຫວ່າງວັນທີ 11 ສິງຫາຄົມທີ່ຜ່ານມາ ປາກົດວ່າລັດຖະບານອະນຸມັດຂະຫຍາຍຊັ້ນຮຽນຂຶ້ນມາ ຈາກດື່ມນົມຟຣີອະນຸບານເຖິງ ປ.6 ປະຖົມ 6 ຂະຫຍາຍເປັນອະນຸບານເຖິງ ມ.1 ມ.2 ຈົນຮອດ ມ.3. ອັນນີ້ເຫັນດີດ້ວຍ ປົບມືໃຫ້ ປົບມືໃຫ້ ເຫັນດີນຳ. ເອົາ ເຮັດດີກໍວ່າດີລະພີ່ນ້ອງ ເຮັດດີກໍວ່າດີ. ແລະອີກເລື່ອງໜຶ່ງທີ່ລັດຖະບານກຳລັງດຳເນີນການຕອນນີ້ເຫັນດີນຳນີ້ກໍຄືການປະຕິຮູບໂຄງສ້າງລະບົບລາຊະການ. ມັນອຸ້ຍອ້າຍພີ່ນ້ອງ ຫຼາຍໜ່ວຍລາຊະການຊ້ຳຊ້ອນກັນເຫຼືອເກີນພີ່ນ້ອງເອີຍ. ຜົມຍົກຕົວຢ່າງ ຍົກຕົວຢ່າງງ່າຍໆ ເອົາໃນວົງການການສຶກສານີ້ລະ. ວົງການການສຶກສາຕອນນີ້ມີເຂດການສຶກສາ ຈັງຫວັດລະສອງເຂດສາມເຂດຢູ່ແລ້ວ. ເທິງເຂດການສຶກສາປະຖົມ ເທິງເຂດການສຶກສາມັດທະຍົມ ຂຶ້ນຕົງກັບຜູ້ວ່າລາຊະການຈັງຫວັດ. ແຕ່ວ່າມາຕັ້ງໜ່ວຍງານຊ້ຳຊ້ອນຂຶ້ນມາບາດນີ້ ຄືສຶກສາທິການຈັງຫວັດຄຸມອີກລະດັບໜຶ່ງ. ມັນຊ້ຳຊ້ອນກັນ ມັນເສຍເງິນ ເສຍງົບປະມານພີ່ນ້ອງ ເສຍກຳລັງຄົນ ເສຍງົບປະມານ. ຜົມວ່າສຶກສາທິການຈັງຫວັດນີ້ບໍ່ຈຳເປັນ ເພາະເຮົາມີເຂດພື້ນທີ່ການສຶກສາມັດທະຍົມ ເຂດພື້ນທີ່ການສຶກສາປະຖົມສຶກສາຢູ່ແລ້ວ. ໃຫ້ເຂົາເຮັດງານເຕັມໄມ້ເຕັມມື ບໍ່ຕ້ອງມາຜ່ານສຶກສາທິການຈັງຫວັດ. ເຮັດງານແລ້ວກໍຕົງຜູ້ວ່າລາຊະການຈັງຫວັດ ຈົບພີ່ນ້ອງ ຈົບ. ຍຸບຊະໜ່ວຍງານສຶກສາທິການຈັງຫວັດນີ້. ເອົາອີກໜ່ວຍງານໜຶ່ງ ຍົກຕົວຢ່າງຈັກສອງໜ່ວຍງານ. ອີກໜ່ວຍງານໜຶ່ງທີ່ເຫັນວ່າຄວນຊິຍຸບ ກໍຄືຂອງກະຊວງກະເສດ ແລະ ສະຫະກອນ. ແຕ່ລະຈັງຫວັດມີກະເສດຈັງຫວັດ ມີກະເສດ ມີປະມົງຈັງຫວັດ ມີປະສຸສັດຈັງຫວັດ ກະເສດຈັງຫວັດ ປະມົງຈັງຫວັດ ປະສຸສັດຈັງຫວັດ ໜ່ວຍງານເຂົາມີຢູ່ແລ້ວ. ແຕ່ວ່າມາຕັ້ງຂຶ້ນໃໝ່ອີກ ຄືກະເສດ ແລະ ສະຫະກອນຈັງຫວັດ. ຕັ້ງຂຶ້ນມາເຮັດພິສັງຫັ້ນນະ ກະເສດຈັງຫວັດ ປະມົງຈັງຫວັດ ປະສຸສັດຈັງຫວັດ ກໍຂຶ້ນຕົງຜູ້ວ່າຊະກໍແລ້ວ. ມາເຮັດຫຼາຍຂັ້ນຕອນ ເສຍງົບປະມານພີ່ນ້ອງ ຍຸບໄດ້ກໍດີ. ແຕ່ວ່າໜ່ວຍງານທີ່ບໍ່ຄວນຍຸບກໍມີເດ້ບັດນີ້ ໜ່ວຍງານທີ່ຄວນຊິເພີ່ມກໍມີ ຢ່າງເຊັ່ນວ່າຄຸນໝໍແນວນີ້ ໝໍຕາມໂຮງພະຍາບານຕ່າງໆໄມ່ພຽງພໍ ໂດຍສະເພາະຢ່າງຍິ່ງໝໍຕາມຊົນນະບົດ ໂຮງພະຍາບານ ຣພສຕ ຍັງບໍ່ມີໝໍພີ່ນ້ອງ. ຕ້ອງມີໝໍ ຕ້ອງຂະຫຍາຍໂຄງການຟອກໄຕນີ້ ຕ້ອງຂະຫຍາຍອອກໄປທຸກ ຣພສຕ ໃຫ້ມີໜ່ວຍຟອກໄຕໃຫ້ພີ່ນ້ອງປະຊາຊົນ ເພາະວ່າຄູ່ມື້ນີ້ລຳບາກ ບາງຄົນຟອກໄຕອາທິດລະສາມມື້ພຸ້ນນະ. ວັນຈັນ ພຸດ ສຸກ ນີ້ຟອກໄຕນີ້ ທ່ຽວໄປຟອກໄຕໄລຍະທາງໄກໆ ມັນເສຍຄ່າໃຊ້ຈ່າຍຫຼາຍ ມັນເດືອດຮ້ອນ. ຂະຫຍາຍໝໍລົງໄປຕາມ ຣພສຕ ຕ່າງໆ ໃຫ້ມັນຄົບຖ້ວນ ພະຍາບານໃຫ້ມັນຄົບຖ້ວນ ອັນນີ້ເພີ່ມ ບໍ່ຄັດຄ້ານ. ແລະ ສຳນັກງານທີ່ດິນ ສຳນັກງານທີ່ດິນຈັງຫວັດ ສຳນັກງານທີ່ດິນອຳເພີ ສຳນັກງານທີ່ດິນເຂດ ໄທບ້ານໄປນັ່ງຖ້າເຮັດນິຕິກຳຕ່າງໆ ໄປຈົດຈຳນອງ ໄປເຮັດນິຕິກຳທາງທີ່ດິນ ຢູ່ທີ່ດິນຈັງຫວັດ ທີ່ດິນເຂດ ທີ່ດິນອຳເພີ ໄປຕັ້ງແຕ່ເຊົ້າຮອດບ່າຍ 2 ບ່າຍ 3 ຍັງບໍ່ແລ້ວຢູ່ພີ່ນ້ອງ. ການລັງວັດຕ່າງໆ ຊ້າເຫຼືອເກີນ ເຂົ້າຄິວເປັນປີກໍມີ ອອກໄປລັງວັດຫັ້ນນະ. ອັນນີ້ຕ້ອງເພີ່ມກຳລັງພົນເຂົ້າໄປ ແລະກໍເພີ່ມໜ່ວຍງານບໍລິການ. ເວລາໄທບ້ານໄປຕິດຕໍ່ຢູ່ສຳນັກງານທີ່ດິນນີ້ ເວລາເອກະສານຫຍັງໄມ່ຄົບນີ້ ຕ້ອງແລ່ນອອກໄປຖ່າຍເອກະສານຢູ່ກາງອຳເພີພຸ້ນນະ ຢູ່ຕະຫຼາດພຸ້ນ ແລ່ນກັບເຂົ້າມາອີກ. ມັນຕ້ອງມີໜ່ວຍງານບໍລິການ One Stop Service ຢູ່ໃນທີ່ດິນຈັງຫວັດ ທີ່ດິນອຳເພີ ທີ່ດິນເຂດ ໃຫ້ມັນຮຽບຮ້ອຍຊະ ແລ້ວກໍຂະຫຍາຍກຳລັງພົນໃນການບໍລິການໃຫ້ມັນຫຼາຍຂຶ້ນ ໃຫ້ມັນລວດເລັວຂຶ້ນ ໃຫ້ລວດເລັວຂຶ້ນ. ອັນນີ້ສອງໜ່ວຍງານນີ້ບໍ່ຄວນຍຸບ ຄວນເພີ່ມ. ສ່ວນໜ່ວຍງານທີ່ຄວນຍຸບນີ້ມີເປັນຮ້ອຍເປັນພັນ ຍຸບກໍບໍ່ໄດ້ກະທົບກະເທືອນພີສັງ ພີ່ນ້ອງເອີຍ ບໍ່ໄດ້ກະທົບກະເທືອນພີສັງ ນັບເປັນຮ້ອຍເປັນພັນ ຂ້າລາຊະການລູກຈ້າງນັ່ງຕົບຍຸງແປະໆຢູ່ ນັ່ງກິນເຫຼົ້າເຮຕຶ້ມໆຢູ່ກໍມີຫັ້ນນາ. ເລື່ອງຂອງມັນນີ້ ໜ່ວຍງານໃດແດ່ ລັດຖະບານມີຫູມີຕາໄປເບິ່ງເອົາ ມີຫູມີຕາໄປເບິ່ງເອົາ. ຜົມໃຫ້ຂໍ້ມູນໄປເທົ່ານີ້ລະ. ອັນນີ້ກ່ຽວກັບເລື່ອງການປະຕິຮູບໂຄງສ້າງລະບົບລາຊະການ ເຫັນດີດ້ວຍ ເຫັນດີດ້ວຍ ເຫັນນຳ ເຫັນນຳ. ລັດຖະບານຄວນດຳເນີນການເພື່ອປະສິດທິພາບໃນການບໍລິຫານລາຊະການແຜ່ນດິນ. ຢ່າງປະເທດຫວຽດນາມນີ້ ເຂົາເຈົ້າບໍ່ໄດ້ຍຸບໜ່ວຍງານນ້ອຍຊ້ຳນາ ເຂົາເຈົ້າຍຸບອຳເພີ ຍຸບອຳເພີເລີຍ. ເອົາ ນາຍອຳເພີລົດລົງ 40 ນີ້ລົດລົງ ຍຸບຈັງຫວັດອີກພຸ້ນນະ ຍຸບຈັງຫວັດອີກ. ແຕ່ວ່າຂອງເຮົານີ້ມີແຕ່ແຍກຈັງຫວັດ ຈັງຫວັດນ້ອຍໆກໍຢາກແຍກຈັງຫວັດເດ້ດຽວນີ້ ຢາກແຍກຈັງຫວັດ ອອກມາເປັນຈັງຫວັດເລັກຈັງຫວັດນ້ອຍ ກໍເພີ່ມຜູ້ວ່າ 40 ຂຶ້ນໄປ ຮອງຜູ້ວ່າຂຶ້ນໄປ ເພີ່ມຫົວໜ້າສ່ວນລາຊະການຕ່າງໆຂຶ້ນໄປ ສຳນັກງານຕ່າງໆຂຶ້ນໄປ ເບິດເງິນເບິດທອງມາໜຶ່ງເຖິງເທີດຫັ້ນນະ. ແທນທີ່ຊິໄດ້ເງິນເອົາມາພັດທະນາໂຄງສ້າງພື້ນຖານ ພັດທະນາເສດຖະກິດຂອງບ້ານຂອງເມືອງ ກາຍເປັນວ່າງົບປະມານມັນຢູ່ທີ່ງົບປະຈຳ 70 ເປີເຊັນ 80 ເປີເຊັນ ເງິນ 100 ບາດ 80 ບາດ ເອົາໄປເປັນງົບປະຈຳ ຈ້າງຂ້າລາຊະການ ຈ້າງໜ່ວຍງານຕ່າງໆ ອີກ 20 ເປີເຊັນ ເຫຼືອມາສ້າງຖະໜົນຫົນທາງ ໂຮງລອກໂຮງຮຽນ ໄຟຟ້າ ນ້ຳປະປາ. ເມື່ອໃດມັນຊິຂະຫຍັບໄດ້ລວດເລັວ ຊິເປັນປະເທດພັດທະນານຳເຂົາຈັກເທື່ອໜຶ່ງ? ອັນນີ້ກໍຝາກ ໜ່ວຍງານໄຫນມີປະໂຫຍດຄົງໄວ້ ໜ່ວຍງານໄຫນທີ່ມັນອຸ້ຍອ້າຍ ຢ່າງທີ່ຜົມຍົກຕົວຢ່າງມານີ້ ຍຸບ ຍຸບໄປເລີຍ. ເຫັນດີດ້ວຍ ເຫັນດີດ້ວຍລະເບີພີ່ນ້ອງ. ອັນນີ້ສິ່ງດີຍ້ອງກັນ ສິ່ງທີ່ຄວນລະມັດລະວັງມາບອກກັນ ມາບອກກັນ. ຢ່າງອະພິປາຍບໍ່ໄວ້ວາງໃຈນີ້ ເຂົາຊິສະຫຼົມເຈົ້າເລື່ອງຫຍັງແດ່? ບອກແລ້ວເດ້ ເລື່ອງເສດຖະກິດ ເລື່ອງ AI ພາສະປອດ ເລື່ອງໂກງຂໍ້ສອບທ້ອງຖິ່ນ ເລື່ອງຫົວ ສວ ເລື່ອງການເລືອກຕັ້ງເປັນໂມຄະນຳໝູ່ນີ້ ເລື່ອງຢາເສບຕອກເສບຕິດນຳໝູ່ນີ້ ເອົາມາບອກແລ້ວ ການບ້ານໄປເຮັດເອົາ ໄປເຮັດເອົານະຄັບ ເຮັດເອົາ. ເອົາ ນີ້ຄືລາຍການຕົງໄປຕົງມາ ສາຄອນ ພົມພັກດີ ເອົາມາບອກກ່າວເລົ່າກະຊິບສູ່ພີ່ນ້ອງລຸງປ້ານ້າອາທີ່ຮັກ ແລະ ເຄົາລົບສູ່ຜູ້ສູ່ຄົນໄດ້ຟັງກັນ ໄດ້ຊົມກັນ. ຢ່າລືມໄດ໋ ຕິດຕາມຮັບຟັງຮັບຊົມ ແລ້ວກໍກົດ Subscribe ກົດຕິດຕາມ ຄອມເມັນເຂົ້າມາ ບອກກ່າວເຂົ້າມາ. ພີ່ນ້ອງເບິ່ງ ພີ່ນ້ອງຊົມຢູ່ທາງໃດກໍບອກກ່າວກັນເຂົ້າມາ. ປິດທ້າຍລາຍການໃນມື້ນີ້ ປິດທ້າຍລາຍການໃນມື້ນີ້ ເວົ້າກ່ຽວກັບເລື່ອງຂອງຝົນຟ້າ ພາຍຸຝົນຟ້າຄະນອງ. ປາກົດວ່າໃນຮອບສັບດາທີ່ຜ່ານມາ ຕັ້ງແຕ່ວັນທີ 18 ສິງຫາຄົມທີ່ຜ່ານມານີ້ ພີ່ນ້ອງ ຝົນມັນຕົກໜັກ ຫຼາຍພູມິພາກ ພາກອີສານ ພາກເໜືອ ພາກກາງ ພາກໃຕ້ ພາກຕາເວັນອອກ ຕົກເບິດຫັ້ນລະພີ່ນ້ອງ. ມັນມີຜົນມາຈາກຮ່ອງມໍລະສຸມພາດຜ່ານພາກເໜືອ ພາກອີສານ ຫຍ່ອມຄວາມກົດອາກາດຕ່ຳກຳລັງແຮງບໍລິເວນພຸ້ນນະ ເກາະໄຫຫຼຳພຸ້ນນະ ບໍລິເວນເກາະໄຫຫຼຳ ປະເທດຈີນ ປະກອບກັບມໍລະສຸມຕາເວັນຕົກສຽງໃຕ້ ພັດປົກຄຸມທະເລອັນດາມັນປະເທດໄທ ແລະກະອ່າວໄທ ກຳລັງຄ່ອນຂ້າງແຮງ ເຮັດໃຫ້ຝົນຕົກໜັກ ພາກເໜືອ ພາກອີສານ ພາກກາງ ພາກໃຕ້ ໂດຍສະເພາະພາກເໜືອນີ້ ພີ່ນ້ອງເບິ່ງຂ່າວແລ້ວ ໂອ້ຍ ເຫັນໃຈເດີພີ່ນ້ອງເດີ. ພີ່ນ້ອງທາງຈັງຫວັດນ່ານ ພີ່ນ້ອງທາງຈັງຫວັດຊຽງໃໝ່ ຫຼາຍອຳເພີຫັ້ນນະພີ່ນ້ອງ ຈັງຫວັດພະເຍົາຫຼາຍອຳເພີ ຈັງຫວັດນ່ານນີ້ໜັກກວ່າໝູ່. ເບິ່ງພາບຂ່າວແລ້ວ ໂອ້ຍ ເທິງຝົນເທິງລົມ ນ້ຳມັນຊັດລົງມາ ນ້ຳມັນໄຫຼຊ່ຽວກຣາກ ພັດເຮືອນຊານລານແປ້ງຂອງພີ່ນ້ອງເສຍຫາຍ ລິມຝັ່ງເສຍຫາຍ ລົດລາມ້າຊ້າງລອຍໄປຕາມນ້ຳແນວນີ້. ຫຼັງຈາກນ້ຳມັນລົດແລ້ວນີ້ ລັດຖະບານຕ້ອງງານໜັກລະ ໜັກແນວໃດວະຕິ? ຕ້ອງລົງໄປຊ່ວຍເຫຼືອດ່ວນ ຈັກຂີ້ຕົມຂີ້ໂຄລນ ຈັກເສດໄມ້ ຈັກເສດຂະຫຍະຕ່າງໆ ມັນຊິເຕັມ ຕ້ອງລົງໄປຊ່ວຍເດ້. ເທົ່າທີ່ເຫັນຢູ່ຕອນນີ້ ເຫັນແຕ່ກັນຈອມພະລັງນີ້ກະ ໜ່ວຍງານລາຊະການສ່ວນທ້ອງຖິ່ນ ອບຕ ເທດສະບານ ຢ່າສຸງຽບເດ້ ຢ່າສຸງຽບເດ້. ອາສາພີ່ນ້ອງປະຊາຊົນມາແລ້ວ ຢ່າງຽບເດ້ ຢ່າປ່ອຍແຕ່ກັນຈອມພະລັງ ບໍ່ແມ່ນເດ້. ຕ້ອງລົງໄປຊ່ວຍເຫຼືອພີ່ນ້ອງປະຊາຊົນໃຫ້ທັນເຫດການ ໃຫ້ທັນທ່ວງທີ. ບໍ່ແມ່ນນ້ຳລົດແລ້ວຈັ່ງລົງໄປຖ່າຍຄອນເທັນ ໂອ້ຍ ລົງມາຢ້ຽມຊາວບ້ານ ບໍ່ແມ່ນໃດ໋. ໃນລະຫວ່າງທີ່ເຂົາເດືອດຮ້ອນໜັກ ຕ້ອງລົງໄປຊະກ່ອນ. ມັນສ່ຽງໄພແດ່ກໍຕ້ອງລົງໄປ ຕ້ອງລົງໄປຫັ້ນນະພີ່ນ້ອງ. ເອົາ ລະມັດລະວັງເດີ ຕູ້ເອີຍ ໃຫຍ່ເອີຍ ລຸງປ້ານ້າອາ ທ່ານຜູ້ຊົມທີ່ເຄົາລົບທຸກທ່ານ, ຝົນຟ້າໃນລະຫວ່າງປາຍເດືອນສິງຫາຄົມນີ້ ມັນຊິມາອີກຫຼືບໍ່ ຈັກລູກສອງລູກຫຼືບໍ່? ຕິດຕາມຂ່າວຈາກກົມອຸຕຸນິຍົມວິທະຍາຕໍ່ໄປລະເບີ ພີ່ນ້ອງ ຕໍ່ໄປ. ເອົາລະ EP ທີ 4 ສາຄອນ ພົມພັກດີ ລາຍການຕົງໄປຕົງມາ ສະຫຼຸບໄວ້ເທົ່ານີ້ສາກ່ອນມື້ນີ້ ເອົາເທົ່ານີ້ເນາະພີ່ນ້ອງເນາະ. ໄປລະເບີ ລູກໃນບ້ານ ຫວ່ານໃນສວນ ສາຄອນ ພົມພັກດີ ງົວເຄີຍຂາ ມ້າເຄີຍຂີ່ ຂ້າເກົ່າເຕົ້າລ້ຽງ ຂອງພີ່ນ້ອງໄທພາກອີສານ ຂອງພີ່ນ້ອງໄທສະກົນນະຄອນ ກະຂໍອຳລາພາຈາກໄປເທົ່ານີ້ ພໍ້ກັນໃນ EP ທີ 5 ຕໍ່ໄປ. ສຳບາຍດີສູ່ຜູ້ສູ່ຄົນ ສະຫວັດດີຄັບ.